အာရက္ခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ ကြိုဆိုပါရေ။ ရခိုင်သက္ကရာဇ် 1387 ခုနှစ် တိုင်းဆောမ်ဖို့လဆန်း 2 ရက်၊ ခရစ်နှစ် 2025 ခုနှစ် အောက်တိုဘာလ 22 ရက် ဗုဒ္ဓဟူးနေ့ မိုးထာဖဲ တိုင်းထွာရေ သတင်းတိကို စတင်ထုတ်လွှင့် တင်ဆက်ပီးလွှင့်ပီ ဖြစ်ပါရေ။ အေနေ့ မိုးထာဖဲ သတင်းစီကိုတော့ခါ ကျွန်တော် ထွန်းစံဦးနဲ့အတူ အကျွန်မ မြတ်လီပီက တင်ဆက်ပီးလွှင့်ဖို့ပါ။ ဟုတ်ပါရေ မမြတ်လီပီ၊ ဒေနေ့ မိုးထာဖဲမှာ နားထောင်ကြရဖို့ ပြည်တွင်းသတင်းတိကတော့ခါ မောင်တောမြို့နယ် မြောက်ပိုင်းမှာ စစ်သွေးကြွ ARSA အကြမ်းဖက်အဖွဲ့ ပစ်ခတ်မှုကြောင့် အရပ်သားတစ်ယောက် ထိလို့ သေဆုံးခဲ့ရပါရေ။ တောင်ကုတ်မှာ တောင်ယာငရုတ်သီး အထွက်တိုးပြီးကေ ရောင်းအားကောင်းလို့ ဟိနေပါရေ။ အာရက္ခပြည်မှာ 5 ရက်အတွင်း မိုင်းနဲ့ စစ်ကျန်လက်နက် ပေါက်ကွဲမှုကြောင့် ဒေသခံ သုံးယောက် သေဆုံးခဲ့ပြီးကေ လေးယောက် ဒဏ်ရာရခဲ့ရတဲ့ သတင်းတိပါ။ မမြတ်လီပီဘက်ကို ရောက်ဟိနေတဲ့ ပြည်ပသတင်းတိကိုလည်း တစ်ခေါက်လောက် ပြောပြပေးပါဗျာ။ ဟုတ်ပါရေ ကိုထွန်းစံဦး၊ ကျွန်မတို့ ရောက်ဟိနေ ပြည်ပသတင်းတိကတော့ခါ မိုးကုတ်ကို စစ်ကော်မရှင် ဗုံးကြဲလို့ အရှေ့သုံးယောက် သေဆုံးပြီးကေ 12 ယောက် ဒဏ်ရာရလာပါရေ။ ဆားလင်းကြီးကို စစ်ကော်မရှင် ဗုံးကျလို့ စစ်ဘေးရှောင်ပြည်သူတစ်ယောက် သေဆုံးပြီးကေ သုံးယောက် ဒဏ်ရာရဆိုတဲ့ သတင်းနဲ့ အင်ဒိုနီးရှားမှာ လူသတ်မှု ကျူးလွန်ရေး နိုင်ငံခြားသား သုံးယောက်ကို သေဒဏ်ချမှတ်ဆိုတဲ့ သတင်းအပါအဝင် အရမ်းစိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပီးလွှင့်ဖို့ ဟိပါရေ။ အရင်ဦးဆုံးအနေနဲ့ အကိုဘက်တို့ ရောက်ဟိနေတဲ့ သတင်းတိကို တစ်ခေါက်လောက် ပြောပြပေးပါဗျာ။ ဟုတ်ပါရေ မမြတ်လီပီ၊ အရင်ဦးဆုံး တစ်ပုဒ်အနေနဲ့ မောင်တောမြို့နယ် မြောက်ပိုင်းမှာ စစ်သွေးကြွ ARSA အကြမ်းဖက်အဖွဲ့ ပစ်ခတ်သတ်ဖြတ်မှုကြောင့် အရပ်သားတစ်ယောက် ထိလို့ သေဆုံးခဲ့ရပါရေ။ မောင်တောမြို့နယ် မြောက်ပိုင်းမှာ အောက်တိုဘာလ 21 ရက်နေ့ မိုးထောင် 8 နာရီခွဲလောက် အချိန်မှာ အစ္စလာမ်အစွန်းရောက် စစ်သွေးကြွ အကြမ်းဖက် ARSA အဖွဲ့ ပစ်ခတ်သတ်ဖြတ်မှုကြောင့် အရပ်သား အာရက္ခပြည်သူတစ်ယောက် ထိလို့ သေဆုံးလာရေလို့ မျက်မြင်ဒေသခံရို့က ပြောပါရေ။ သေဆုံးလာတဲ့လူက မောင်တောမြို့နယ် နံသာတောင်ရွာမှာ လာရောက်အလုပ်လုပ်ကိုင်နေတဲ့ ဘူးသီးတောင်မြို့နယ် ပြင်ထေရွာက ကိုကျော်စိုးအောင် 25 နှစ်ပါ။ သူက အောက်တိုဘာလ 21 ရက်နေ့ မိုးထောင် 8 နာရီလောက်အချိန် နံသာတောင်ရွာက မိတ်ဆွေတစ်ယောက်နဲ့အတူ ဆိုင်ကယ်စီးလို့ လာချေမှာ သာယာကုန်းရွာအထွက် မီတာ 800 လောက်အကွာမှာ စစ်သွေးကြွ ARSA အကြမ်းဖက်အဖွဲ့ သေနတ်နဲ့ ပစ်ခတ်စွာကို ခံခဲ့ရရေလို့ ဒေသခံရို့က ပြောဆိုထားကြပါ။ ယင်းပင် ARSA အဖွဲ့ ပစ်ခတ်မှုကြောင့် ဆိုင်ကယ်မောင်းလာသူ ကိုကျော်စိုးအောင်၏ ရင်ဘတ်နဲ့ဝမ်းမှာ ကျည်ကျလို့ သေဆုံးလာပြီးကေ သူနဲ့အတူ လိုက်ပါလာတဲ့ မိတ်ဆွေဖြစ်သူမှာတော့ခါ ထိခိုက်ဒဏ်ရာ စကေတပွေနဲ့ လွတ်မြောက်လာခဲ့ရေလို့ ဆိုပါရေ။ လက်ရှိမှာ အာရက္ခတပ်တော် လုံခြုံရေးတပ်ဖွဲ့ဝင်ရို့က ယင်းစစ်သွေးကြွ ARSA အကြမ်းဖက်အဖွဲ့ဝင်တိကို လိုက်လံရှင်းလင်းလို့ ဟိပြီးကေ တစ်ချိန်တည်းမှာ ဒေသတွင်း အကြမ်းဖက်အန္တရာယ် ကင်းဝေးစေရေးနဲ့ ပြည်သူ့လုံခြုံရေးအတွက်လည်း နေ့မအားညမနား လုံခြုံရေးတာဝန်တိကို ဆက်လက်ဆောင်ရွက်လို့ ဟိနေပါရေ။ တောင်ကုတ်မှာ တောင်ယာငရုတ်သီး အထွက်တိုးပြီးကေ ရောင်းအားကောင်းလို့ ဟိနေပါရေ။ အာရက္ခပြည် တောင်ကုတ်မြို့နယ်မှာ ဒေခုနှစ်အတွင်း တစ်ပိုင်းတစ်နိုင် စိုက်ပျိုးခဲ့တဲ့ တောင်ယာငရုတ်သီးအစိမ်း အထွက်တိုးပြီးကေ ရောင်းအားကောင်းနေရေလို့ တောင်ယာငရုတ် စိုက်ပျိုးတဲ့ တောင်သူရို့က ပြောပါရေ။ ကုန်ခဲ့တဲ့နှစ်တိဂထက် အေခုနှစ်မှာ တောင်ယာငရုတ်သီးတိ အရင်ကထက် အထွက်တိုးလာရေလို့ ဆိုရပါဖို့ ရောင်းအားလည်း ကောင်းပါရေ။ ကုန်ခဲ့တဲ့နှစ်တိကတော့ခါ အေခုပင် ဈေးမရခါပါ။ ဗမာစစ်တပ်က လမ်းတိကို ပိတ်ထားလို့ ဝယ်လူမရောက်နေစွာလည်း ပါပါရေ။ ကုန်ခဲ့တဲ့နှစ်က ငရုတ်သီး တစ်ပိဿာကို 15000 လောက် ရပါရေ။ ဒေခုနှစ်မှာတော့ခါ တစ်ပိဿာကို 25000 လောက် ရပြီးကေ အရင်ကထက်လည်း ရောင်းအားကောင်းပါရေ။ လမ်းခရီးတိကအစ ကောင်းရေခါ တခြားမြို့နယ်တိကလည်း လာဝယ်စွာတိ ဟိပါရေလို့ ငရုတ်သီးစိမ်း ရောင်းချသူ တောင်ကုတ်မြို့ခံ ဒေါ်ခင်ဝင်းရီက Arakan Princess Media ကို ပြောပါရေ။ တောင်ကုတ်ဒေသတွင်း တောင်ယာလုပ်ကိုင်သူတိစွာ မိုးရာသီမှာ တောင်ယာစပါးအပြင် ငရုတ်၊ ရီဖရွန်၊ တောင်ယာသခွါး၊ ပဲသီး၊ ပြောင်းဖူးနဲ့ တခြားသီးနှံပေါင်းတိကို တစ်ပိုင်းတစ်နိုင် စိုက်ပျိုးခဲ့စွာ ဖြစ်ပါရေ။ ယင်းတောင်ယာလုပ်ကိုင်သူတိစွာ တောင်ယာငရုတ်သီးပေါင်းတိကို မျိုးစေ့ကြဲတဲ့ စနစ်နဲ့လည်းကောင်း၊ အပေါင်းတိကို ပျိုးထောင်လို့လည်းကောင်း တစ်ပိုင်းတစ်နိုင် စိုက်ပျိုးခဲ့စွာလည်း ဖြစ်ပါရေ။ လက်ရှိ အာရက္ခပြည် တောင်ကုတ်ဒေသမှာ ပန်းတော တောင်ကုတ် ရူးတောင်လမ်းတစ်လျှောက်၏ ကျောက်တံခါး၊ ဂွေးတောက်၊ ရိုက်တော်မူ၊ တောရှည်၊ စလူ၊ ဒေါနေဆန်း၊ ပနွေးစန်း၊ ရဘော်ကြီး၊ သပြေ၊ စွဲပရေ၊ ညောင်လွင်တို့အပါအဝင် တူးတောင်တိနဲ့ ဆက်စပ်နေတဲ့ ရပ်ရွာအများစုက ဒေသခံပြည်သူရို့စွာ တောင်ယာလုပ်ငန်းကို အဓိကထားပြီးကေ သက်မွေးဝမ်းကျောင်းပြု လုပ်ကိုင်ကြရရေလို့လည်း သိရပါရေ။ အေခုပင် တစ်ပိုင်းတစ်နိုင် စိုက်ပျိုးမွေးမြူရေး လုပ်ကိုင်စွာနဲ့ ပတ်သက်လို့ တောင်ကုတ်ဒေသခံ ရခိုင်နိုင်ငံရေးသမားတစ်ယောက်က ကျွန်တော်ရို့ အာရက္ခပြည်မှာ တိုက်ပွဲတိကလည်း မပြီးနိုင်သေးဆိုကာ အလုပ်အကိုင် ရှားပါးမှု၊ ကုန်သွယ်ရေးလုပ်ငန်း အဆင်မပြေမှု အပါအဝင် အထွေထွေ အကျပ်အတည်းတိကို ရင်ဆိုင်နေကြရပါရေ။ တစ်ချိန်တည်းမှာ ပြည်သူ့ဘဝ အဓိကအကျဆုံး အခြေခံစားဝတ်နေရေး ပြဿနာကို နေ့တိုင်း ဖြေရှင်းနေကြရရေဆိုကာ ဒေအချိန်မှာ ရွေးချယ်မှုဆိုစွာထက် လူတိုင်းလုပ်နိုင်တဲ့ စိုက်ပျိုးရေးနဲ့ မွေးမြူရေးစတဲ့ ငွေကုန်ကြေးကျ အနည်းဆုံး လုပ်ငန်းတိကို တတ်နိုင်သမျှ တပိုင်တနိုင် လုပ်ကိုင်သင့်ပါရေ။ ဒေခုပင် လုပ်ဆောင်ခြိုင်းစွာ မိသားစု စားဝတ်နေရေးကို အထောက်အကူပြုစွာသာမက ပြန်လည်ထူထောင်ရေးကိုလည်း အထောက်အပံ့ ဖြစ်စေပါရေလို့ မှတ်ချက်ပြု ပြောဆိုလာပါရေ။ အာရက္ခပြည်မှာ 5 ရက်အတွင်း မိုင်းနှင့် စိတ်ကြံလက်နက် ပေါက်ကွဲမှုကြောင့် ဒေသခံ သုံးယောက် သေဆုံးခါရပြီးကေ လေးယောက်ထိ ဒဏ်ရာရရှိခါရပါရေ။ အာရက္ခပြည် ဘူးသီးတောင်၊ မောင်တောနှင့် မောင်ပြောမြို့နယ်တို့မှာ ယခု အောက်တိုဘာလ 15 ရက်နေ့ကနေ 19 ရက်နေ့ထိ 5 ရက်တာအတွင်း အရင် အကြမ်းဖက်စစ်ကော်မရှင် ထောင်ထားခရေ မြေမြှုပ်မိုင်းနှင့် စိတ်ကြံလက်နက် ပေါက်ကွဲမှုတွေကြောင့် ဒေသခံ သုံးယောက် သေဆုံးခါပြီးကေ လေးယောက်ထိ ဒဏ်ရာရရှိခါရေလို့ Arakan Princess Media က ကောက်ယူထားရေ စာရင်းတွေအရ သိရပါရေ။ သေဆုံးခါရေ လူတိကတော့ခါ ဘူးသီးတောင်က နှစ်ယောက်နှင့် မောင်ပြောက တစ်ယောက်တို့ ဖြစ်ပြီးကေ ဒဏ်ရာရရှိခါရေ လူတိကတော့ခါ မောင်ပြောက သုံးယောက်နှင့် မောင်တောက တစ်ယောက်တို့ပါ။ အောက်တိုဘာလ 19 ရက်နေ့ ညစဉ်မှာ ဘူးသီးတောင်မြို့နယ် နနွင်းတူရွာက စိတ်ပူလာ 15 နှစ်နှင့် ကျောက်ဆိပ်ရွာက မောင်မောင်ဖိတ်ဆန်း 14 နှစ်တို့ နှစ်ယောက်စွာ ကြွေးကျော်နေချိန်မှာ RPG 7 ကျည်တစ်လုံးကို ခလုတ်တိုက်မိမနာ ပေါက်ကွဲမှု ဖြစ်ပွားခါလို့ နှစ်ယောက်စလုံးစွာ နေရာမှာပင် ကွင်းဆင်း သေဆုံးခါရပါရေ။ ယင်းအတူ မောင်တောမြို့နယ် လေးမိုင်က ဇော်လာ 25 နှစ်စွာ အောက်တိုဘာလ 18 ရက်နေ့ မိုးထောင်မှာ မောင်တောမြို့နား တောခွဲချိန်မှာ အရင်က စစ်ကော်မရှင် တိုင် ထောင်ထားခရေ မြေမြှုပ်မိုင်းတစ်လုံးကို တက်နင်းမိမနာ ပေါက်ကွဲမှု ဖြစ်ပွားခါလို့ ညာဘက်ခြေထောက် ပြတ်ထွက်လာခါရရေပင် ဘယ်ဘက်ခြေထောက်မှာလည်း ဒဏ်ရာ အပြင်းအထန် ရရှိခါရပါရေ။ မောင်ပြောမြို့ ဦးစိုးတန်းရပ်ကွက်က မောင်ညီညီဇော် 15 နှစ်နှင့် မောင်ထွန်းထွန်းမြင့် 15 နှစ်၊ ကိုမောင်ကြီး 19 နှစ်တို့ သူငယ်ချင်း သုံးယောက်စွာလည်း အောက်တိုဘာလ 19 ရက်နေ့ နေ့ခေါင်က ကွင်းတလဲနှင့် ဦးစိုးတန်းရပ်ကွက်အောက်က ရန်မုန်မြို့မှာ ငေါ်ရနေချိန် စိတ်ကြံဗုံးသီးတစ်လုံးကို ကာရခါလို့ အိမ်သို့ ယူလာပနာ မောင်ညီညီဇော်က ထုတ်ကြည့်ချိန်မှာ ပေါက်ကွဲမှု ဖြစ်ပွားခါပါရေ။ ယင်းဗုံးသီး ပေါက်ကွဲမှုကြောင့်လည်း မောင်ညီညီဇော်မှာ ခန္ဓာကိုယ်အနှံ့ ဒဏ်ရာ အပြင်းအထန် ရရှိခါလို့ ဆေးရုံသို့ ဆေးကုသဖို့ ပို့ဆောင်ချိန်မှာ လမ်းမှာ သေဆုံးခါရေပင် အနားမှာရှိရေ မောင်ထွန်းထွန်းမြင့်၊ ကိုမောင်ကြီးနှင့် ကိုမောင်ကြီးအမေဖြစ်သူ ဒေါ်သိန်းချစ်တို့မှာလည်း ဒဏ်ရာအသီးသီး ရရှိခါရပါရေ။ ဘူးသီးတောင်၊ မောင်တောနှင့် မောင်ပြောမြို့နယ် အပါအဝင် အာရက္ခဒေသတွင်း ဖက်ဆစ်အကြမ်းဖက် စစ်ကော်မရှင်စွာ ယင်းဒေသက စစ်ရှုံးမနာ ထွက်မပြေးရအောင် မြေမြှုပ်မိုင်းတိကို ရည်ရွယ်ချက်ရှိ ထောင်ထားခါရေပင် စိတ်ကြံလက်နက်တိကိုလည်း မဆာမခြောင် စွန့်ပစ်ထားခါစွာ ဖြစ်ပါရေ။ ယင်းကြောင့် တစ်ဖက်မှာလည်း အာရက္ခပြည်သူ့တော်လှန်ရေး အစိုးရအနေနဲ့ အာရက္ခပြည်သူတို့ကို အရင် စစ်ကော်မရှင် တိုက် တပ်စွဲစခန်းချခါရေ နေရာတိအပါအဝင် မိုင်းနှင့် စိတ်ကြံလက်နက် အန္တရာယ်ရှိရေ နေရာတိသို့ လာရောက်မှု မပြုလုပ်ကြဖို့ အထူးသတိပေး တားမြစ်လို့ဟင်ကြောင်းလည်း သိရပါရေ။ ဟုတ်ပါရေ ကိုထန်းဆောင်၊ အရင်ဦးဆုံးတစ်ပုဒ်အနေနဲ့ ပြောပြပေးချင်စွာကတော့ခါ မိုးကုတ်မြို့ကို အောက်တိုဘာ 21 ရက်နေ့ နေ့ခင်း 2 နာရီ 58 မိနစ်မှာ ဖက်ဆစ်အကြမ်းဖက် စစ်ကော်မရှင်တပ် ဗုံးထပ်လို့ ကြဲချလို့ အရှေ့ သုံးယောက် သေဆုံးခါပြီးကေ အရာရှိတစ်ယောက် အပါအဝင် 12 ယောက် ဒဏ်ရာရခါရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က သတင်းထုတ်ပြန်ပါရေ။ ထုတ်ပြန်ချက်မှာတော့ခါ စစ်ကောင်စီတပ်စွာ မိုးကုတ်မြို့မှာ လေကြောင်းနှင့် လာရောက် ဗုံးကြဲတိုက်ခိုက်မှုတွေကြောင့် အရှေ့ သုံးယောက် သေဆုံးခါပြီးကေ အရာရှိတစ်ယောက် အပါအဝင် 12 ယောက် ဒဏ်ရာရခါရေလို့ ဖော်ပြထားပါရေ။ ယင်းဗုံးကြဲမှုကြောင့် အသက် 12 နှစ်အရွယ် မမွန်သူ၊ အသက် 6 နှစ်အရွယ် မခုသားနှင့် အသက် 10 နှစ်အရွယ် မရှာရှီတို့ သေဆုံးခါပြီးကေ အရာရှိတစ်ယောက် အပါအဝင် 12 ယောက် ဒဏ်ရာရခါစွာအပြင် အိမ် 11 ဆောင်နှင့် ဖူဆေကွင်းတစ်ကွင်း ဗုံးစထိမှန်ပျက်စီးခါပါရေ။ ယင်းကြောင့် ပြည်သူတို့အနေနဲ့ ဖက်ဆစ်အကြမ်းဖက် စစ်ကော်မရှင်၏ ဗုံးကြဲတိုက်ခိုက်မှုတွေကို ရှောင်ရှားနိုင်ဖို့အတွက် စစ်ရေးသတိ အမြဲရှိဖို့လိုပြီးကေ လေကြောင်းက ကာကွယ်ရေးနည်းလမ်းတွေကို တိတိကျကျ လိုက်နာဖို့ကိုလည်း TNLA က အသိပေးတိုက်တွန်းထားရေလို့ သိရှိရပါရေ။ ဆက်လက်ပြီးကေ စစ်ကိုင်းတိုင်း ဆားလင်းကြီးမြို့နယ် ထန်းပူရွာကို အောက်တိုဘာ 20 ရက်နေ့ ညစာ 5 နာရီခွဲလောက်မှာ အကြမ်းဖက် စစ်ကော်မရှင်တပ်က လေကြောင်းဗုံးကြဲလို့ စစ်ဘေးရှောင်တစ်ယောက် သေဆုံးခါပြီးကေ သုံးယောက် ထိခိုက်ဒဏ်ရာရခါရေလို့ မုံရွာမြို့နယ် သတင်းမှန်ပြန်ကြားရေးက သတင်းထုတ်ပြန်ပါရေ။ အောက်တိုဘာ 20 ရက်နေ့ ညစာ 5 နာရီခွဲလောက်မှာ အကြမ်းဖက် စစ်ကော်မရှင်တပ်က ထန်းပူရွာက ဘုန်းကြီးကျောင်းကို စစ်တပ်လေထီးနှင့် 120 မမ ဗုံးသီးသုံးလုံး ချခါရေလို့ ထုတ်ပြန်ချက်မှာ ဖော်ပြထားပါရေ။ ယင်းဗုံးချမှုကြောင့် ဘုန်းကြီးကျောင်းမှာ စစ်ဘေးရှောင်နေရေ အမျိုးသားတစ်ယောက် သေဆုံးခါပနာ အမျိုးသားသုံးယောက် ဒဏ်ရာရခါရေလို့ ဆိုပါရေ။ အကြမ်းဖက် စစ်ကော်မရှင်တပ်စွာ သူတို့၏ ရွေးကောက်ပွဲကို တရုတ်ကော်မတီ ယန်စီမှာ မဲရုံလုပ်ဖို့အတွက် နမခက စစ်အင်အား အများအပြား ချထားပြီးကေ ဝင်ပေါက်အပြင်ဘက်မှာလည်း စစ်အင်အား 100 လောက် လုံခြုံရေးယူထားပနာ တရုတ်တိကို ကာကွယ်ပေးလို့ ဟိနေပြီးကေ နေ့စဉ် ပြည်သူတိကို သတ်ဖြတ်လို့ ဟိနေရေလို့ ထုတ်ပြန်ချက်မှာ ထည့်သွင်းဖော်ပြထားစွာကို တွေ့ရှိရပါရေ။ နောက်ဆုံးတစ်ပုဒ်အနေနဲ့ အင်ဒိုနီးရှားနိုင်ငံမှာ လူသတ်မှုကျူးလွန်ရေ အာဆီယံနိုင်ငံသား သုံးယောက်ကို သေဒဏ်ချမှတ်လိုက်ရေလို့ အောက်တိုဘာ 20 ရက်နေ့ထုတ် ဒေသတွင်းသတင်းတိက ဖော်ပြကြပါရေ။ အောက်တိုဘာ 20 ရက်နေ့ အင်ဒိုနီးရှားတရားရုံးက သေဒဏ်ချမှတ်လိုက်တေယိင်း အာဆီယံနိုင်ငံသား သုံးယောက်စွန် ဒေနှစ်အစောပိုင်းက ဘာလီကျွန်းမှာ အသက် 32 နှစ်အရွယ် ဘီဘန်ဆိုရေလူကို သတ်ဖြတ်မှုနဲ့ သေနတ်ကိုင်ဆောင်မှုတိကြောင့် အင်ဒိုနီးရှားတရားရုံးက သေဒဏ်ချမှတ်လိုက်စွာ ဖြစ်ပါရေ။ အင်ဒိုနီးရှားနိုင်ငံက ကမ္ဘာကျော်အပန်းဖြေစခန်း ပူလာဘီလီကျွန်းမှာ နိုင်ငံခြားသားတိ ပါဝင်ပတ်သက်တေ ရာဇဝတ်မှုခင်းတိ မကြာမကြာ ဖြစ်ပွားနေရေလို့ သိရပါရေ။ ကုန်ခမ်းရေ 2024 ခုနှစ် ဒီဇင်ဘာလအတွင်းကလည်း အသက် 48 နှစ်အရွယ် ယူကရိန်းလူမျိုးတစ်ယောက် ပြန်ပေးဆွဲ လုယက်ခံရရေအပြင် 2025 ခုနှစ် ဇန်နဝါရီလမှာ တူရကီနိုင်ငံသား တူယာမာမက် 30 နှစ်စွန် မက္ကဆီကိုလူမျိုး သုံးယောက်က လုယက်ပန သေနတ်နဲ့ ပစ်ခတ်မှုကြောင့် ဒဏ်ရာရခရေလို့လည်း သိရှိရပါရေ။ ဟုတ်ပါတယ် မမလေးပရီ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ အစ္စရေးဘောလုံးပွဲစဉ်တစ်ခုမှာ ပရိသတ်ရှောင်ရှောင် အဓိကရုဏ်းဖြစ်မှုကြောင့် ပွဲစဉ်ဖျက်သိမ်းခံရပြီး လူ 42 ယောက်လည်း ဒဏ်ရာရခရပါရေ။ အစ္စရေးနိုင်ငံ တဲအဗက်စ်မြို့မှာ ယှဉ်ပြိုင်ခရေ မြို့ခံပြိုင်ဘက် ဟာပိုယဲနဲ့ မက္ကာဘီ တဲအဗက်စ်သင်းရို့၏ အစ္စရေးလိဂ်ပွဲစဉ်မှာ ပရိသတ်ရှောင်ရှောင် အဓိကရုဏ်းဖြစ်မှုကြောင့် လုံခြုံရေးအရ ပွဲစဉ်တိကို ဖျက်သိမ်းခံရရေလို့ အောက်တိုဘာလ 21 ရက်နေ့ မွေးထုတ်က AP သတင်းမှာ ဖော်ပြထားစွာပါ။ အောက်တိုဘာ 20 ရက် တနင်္လာနေ့က ဗလန်ဖီအားကစားကွင်းမှာ ပြုလုပ်ခရေ ယင်းပွဲစဉ်မှာ ပရိသတ်ရုံး ဆန်ခတ်ပြီးပန ကွင်းတွင်းသို့ မီးရှူးမီးပန်းတိနဲ့ မီးခိုးပုံးတိ ပစ်ပေါက်ခမှုကြောင့် ပွဲစဉ်ကို နောက်ဆုံးမှာ ဖျက်သိမ်းလိုက်ရစွာလည်း ဖြစ်ပါရေ။ ရဲတပ်ဖွဲ့၏ ထုတ်ပြန်ချက်အရတော့က ယင်းအဓိကရုဏ်းဖြစ်ပွားမှုအတွင်း ရဲရဟန်း ငါးယောက်အပါအဝင် လူ 42 ယောက် ထိခိုက်ဒဏ်ရာရခရေလို့ ဆိုပါရေ။ အဓိကရုဏ်းဖြစ်မှုနဲ့ ပတ်သက်လို့ ဖမ်းဆီးခံရသူ ဒါဇင်ဘုတ်ထက်မနည်း ရှိခပြီးကေ ယင်းအထဲက 11 ယောက်ကိုတော့က တရားရုံးသို့ ပို့ဆောင်ထားပန ကျန်ရေလူတိကိုတော့က တင်းကျပ်တေ စည်းကမ်းချက်တိနဲ့ ပြန်လွှတ်ပေးခရေလို့ သိရပါရေ။ ယင်းအပြင် မက္ကာဘီ တဲအဗက်စ်သင်းက ပွဲဖျက်ခံရစွာရေ ဟာပိုယဲသင်းဘက်က ပရိသတ်တိ ပစ်ပေါက်ခရေ မီးရှူးမီးပန်းတိကြောင့် ဖြစ်တေလို့ ထုတ်ပြန်ခပါသေးရေ။ ဆက်လက်ပြီးကေ ကံကောက်ကျိုးဒဏ်ရာကြောင့် တစ်လကျော်ကာ စီးနင်းနေရရေ တိုက်စစ်ကစားသမား ဒမ်ဘီလီစွန် သူ၏ ကလပ် PSG အသင်းသို့ ပြန်လည်ရောက်ရှိနေပြီလို့ သိရပါရေ။ ဒမ်ဘီလီစွန် ပြီးခဲ့ရေ စက်တင်ဘာ 5 ရက်နေ့က ပြင်သစ်အသင်းအတွက် ကမ္ဘာ့ဖလား ခြေစစ်ပွဲ ကစားခီက ဘေးဘက်ခီထောက် ကံကောက်ကျိုးဒဏ်ရာရခစွာ ဖြစ်ပါရေ။ လက်ရှိမှာတော့က အသင်းသို့ ပြန်ရောက်လာပြီဖြစ်လို့ အောက်တိုဘာ 21 ရက်နေ့ နွေရောက်ဖို့ လီဗာကူဆန်အသင်းနဲ့ ချန်ပီယံလိဂ်ပွဲမှာ ပါဝင်ကစားဖို့လို့ နည်းပြ အင်ရိက ပြောပါရေ။ ပြင်သစ်လက်ရွေးစင် ဒမ်ဘီလီစွန် PSG အသင်းအတွက် ပြိုင်ပွဲစုံ ငါးပွဲ ကစားထားပန သုံးဂိုးသွင်း သုံးဂိုး ဖန်တီးပေးထားပါရေ။ PSG အသင်းစွန် လက်ရှိ ပြင်သစ်လိဂ် 1 မှာ ရမှတ် 17 မှတ်နဲ့ ဒုတိယနေရာမှာ ရပ်တည်နေပန ချန်ပီယံလိဂ်ပြိုင်ပွဲမှာ နှစ်ပွဲနိုင် 6 မှတ်နဲ့ အဆင့် 2 နေရာမှာ ရပ်တည်နေလို့ သိရှိရပါရေ။ ဟုတ်ပါရေ၊ ဒေနေ့အတွက် သတင်းအစီအစဉ်တိကိုတော့က အကျွန်ုပ် မောင်နှမနှစ်ယောက်က ပြောပြပေးခစွာပါ။ Arakan Princess Media က ထုတ်လွှင့်နေရေ အစီအစဉ်တိကို မွေးထုတ်ဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram channel ယိုမှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား ဗုဒ္ဓဖိဗျာတိက ကောင်းဝေကပ်ပြီးကေ စိတ်၏ချမ်းသာကြောင်း ကိုယ်၏ကျန်းမာကြောင်းနဲ့ ပြည့်စုံနေကြပါနော်။ သာယာလှပတဲ့ အာရက္ခအဖနိုင်ငံတော်ကြီးကို အရောက်ဆုံး ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။